ນະມັດຖຸ ລັດຕະນະຕະຍັດສະ ຂໍຄວາມນອບນ້ອມຂອງຂ້າພະເຈົ້າຈົ່ງມີແດ່ພະລັດຕະນະໄຕ ອະພິວັນທະນານ້ອມພະຈອມໄຕອັນລ້ຳຄ່າ ພະພຸດທາຜູ້ໂລກຕັ້ງເປັນອົງແກ້ວໜ່ວຍປະຖົມ ອະພິວາດກາບກົ້ມພະທຳສ່ອງຜ່ອງໃສ ເລີດວິໄລງາມງົດດັ່ງສຸລີແຍງພື້ນ ຜູ້ເປັນພື້ນນາບຸນລົ້ນ ພະສັງໂຄອົງເອກ ວັນທະນານົບໄຫວ້ ຂະມາກົ້ມກາບການ. ຂໍຖວາຍຄວາມເຄົາລົບຄູບາອາຈານ ພະສົງສາມະເນນທຸກອົງທຸກອົງ, ຂໍໂອກາດກ່າວສິ່ງລະອັນພັນລະໜ້ອຍ, ຂໍຄວາມສຸກຄວາມຈະເລີນຈົ່ງບັງເກີດມີແກ່ຍາດໂຍມເໝິດສູ່ຜູ້ສູ່ຄົນ. ສາທຸ ສັມພະຫຸລາຍາຕິ ອະປິລຸກຂະອະລັນຍະຊາ ວາໂຕວະຫະຕິເອກັດທັງ ອະລະຫັນຕຳປິວະນະປະຕິງ. ກະເປັນຄາຖາທີ່ພະສຳມາສຳພຸດທະເຈົ້າເພິ່ນໄດ້ຕັດເອົາໄວ້ໃນຄຳພີຂຸດທະກະນິກາຍຊາດົກ. ມື້ນີ້ກະສວຍແລ້ວເນາະ. ຈັກໂມງແລ້ວນີ້? ເອີ້ນວ່າສວຍບໍ່ນີ້? ສວຍຫຼາຍແລ້ວ. ກະນິມົນຄູບາອາຈານມາຮອດແລ້ວກະນັ່ງຖ້າໄປຈອຍເນນເບີໜຶ່ງກໍຄ່ອຍສັນ. ກະຈະເວົ້າອີ່ຫຍັງໜ້ອຍໜຶ່ງກໍແລ້ວກັນ ເນື່ອງຈາກວ່າພວກເຮົາກະໄດ້ຮ່ວມກັນເດີນທາງມາດົນນານ ຂຶ້ນພູເຂົາຄວາຍຈັກມື້? 10 ມື້ 11 ມື້ແມ່ນບໍ່? ໄດ້ເດີນຈາລິກມາຈາກເມືອງຄົງເຊໂດນອີກ 50 ມື້ເນາະ, ອີກ 50 ມື້. ຂ້າມມາໄທອີກ 11 ມື້ເນາະ, ລວມເປັນຈັກມື້? 11 ບວກ 11 ເປັນ 22, 22 ບວກ 50 ເປັນ 72. ໃຊ້ເວລາ 72 ມື້ທີ່ພວກເຮົາຮ່ວມເດີນທາງກັນມາ, ກໍປາກົດວ່າກິດຈະກຳທີ່ດຳເນີນມາ, ບໍ່ວ່າຈະເປັນການຟັງທຳ, ບໍ່ວ່າຈະເປັນການສົນທະນາທຳ, ບໍ່ວ່າຈະເປັນການໄຫວ້ພະສວດມົນ, ການຖວາຍທານ ຫຸງຫາເຂົ້າປາອາຫານ ຖວາຍແກ່ຄະນະພະເຈົ້າພະສົງເນາະ, ພວກເຮົາກໍເຮັດກັນມາ. ເປັນຫຍັງຈຶ່ງວ່າຢູ່ນຳກັນໄດ້ດົນຂະໜາດນີ້? ເປັນຫຍັງຈຶ່ງຢູ່ນຳກັນໄດ້ດົນຂະໜາດນີ້? ເພາະວ່າພວກເຮົາສະໝັກສະໝານສາມັກຄີ, ມີພະພຸດທະເຈົ້າເປັນພະບິດາຈານຜູ້ເປັນທີ່ເພິ່ງຂອງພວກເຮົາ. ພວກເຮົາກໍເລີຍອາໄສຄວາມທີ່ພວກເຮົານັບຖືບຸກຄົນຜູ້ດຽວກັນ ຄືພະສຳມາສຳພຸດທະເຈົ້າ, ນັບຖືທຳມະຄຳສອນຂອງພະອົງ ແລະກະນັບຖືພະສົງສາວົກຂອງພະອົງ. ພວກເຮົາມີພະລັດຕະນະໄຕເປັນທີ່ເພິ່ງນຳກັນ, ກໍເລີຍເຂົ້າກັນໄດ້, ຢູ່ນຳກັນໄດ້, ເຮັດກິດຈະກຳໃຫ້ດຳເນີນໄປໄດ້. ຖ້າຫາກວ່າບໍ່ມີຄວາມສະໝັກສະໝານສາມັກຄີເສຍແລ້ວນີ້ນະ, ກະເປັນເລື່ອງຍາກເນາະ, ເປັນເລື່ອງຍາກທີ່ພວກເຮົາຈະດຳເນີນກິດຈະກຳອັນເປັນກຸສົນນີ້ມາໄດ້ເຖິງຂະໜາດນີ້. ກໍເພາະເຫດທີ່ພວກເຮົາມີຄວາມສະໝັກສະໝານສາມັກຄີກັນ. ພວກເຮົາເຖິງແມ່ນວ່າຈະເປັນຜູ້ມີກຳລັງນ້ອຍໆ, ບໍ່ໄດ້ມີກຳລັງຫຼວງຫຼາຍອີ່ຫຍັງດອກ, ເໝືອນກັບຕົ້ນໄມ້ເນາະ, ຕົ້ນໄມ້ຕົ້ນນ້ອຍໆ ແຕ່ວ່າຜູກພັນກັນເຂົ້າ, ມັດກັນເຂົ້າ, ຕີຊ້າງຕາຍໄດ້ເນາະ, ຕີສັດໂຕໃຫຍ່ໆຕາຍໄດ້, ຢູ່ທີ່ຄວາມສະໝັກສະໝານສາມັກຄີນັ້ນເອງ. ເພາະສະນັ້ນ ຄວາມສາມັກຄີຈຶ່ງຊື່ວ່າເປັນເຫດແຫ່ງຄວາມສຳເລັດ, ເປັນເຫດແຫ່ງຄວາມສຸກ, ເໝືອນກັບພະພຸດທະເຈົ້າຕັດໄວ້ ສຸຂາສັງຄັດສະສາມັກຄີ ສະມັກຄານັງຕະໂປສຸໂຂ. ຄວາມສະໝັກສະໝານສາມັກຄີຂອງໝູ່ຄະນະເປັນເຫດນຳຄວາມສຸກມາໃຫ້ ຫຼືເປັນເຫດໃຫ້ປະສົບຜົນສຳເລັດ. ສະມັກຄານັງຕະໂປສຸໂຂ, ຄວາມພ້ອມພຽງກັນຂອງໝູ່ຄະນະເປັນເຫດນຳຄວາມສຸກມາໃຫ້ ຫຼືເປັນເຫດໃຫ້ປະສົບຄວາມສຳເລັດ. ຫາກເຮົາບໍ່ສະໝັກສະໝານສາມັກຄີກັນນີ້ ມັນກໍຍາກທີ່ຈະເຮັດອີ່ຫຍັງໄດ້ສຳເລັດແມ່ນບໍ່? ກໍຍ້ອນພວກເຮົາອາໄສທຳມະຄຳສອນຂອງພະພຸດທະເຈົ້າ ກໍສະຫຼັດຄວາມເຫັນແກ່ໂຕອອກໄປ, ນ້ອມໃຈເຂົ້າມາສະມາທານປະພຶດໃນຂໍ້ປະພຶດທີ່ເໝາະສົມຕໍ່ກັນ, ກໍເລີຍເປັນເຫດໃຫ້ພວກເຮົາສະໝັກສະໝານສາມັກຄີ, ລຸກພ້ອມກັນ, ໄຫວ້ພະສວດມົນນຳກັນ, ຟັງສິນຟັງທຳນຳກັນ, ເດີນທາງພ້ອມກັນ, ຢຸດພ້ອມກັນ, ບໍລິໂພກຄົບສັນພ້ອມກັນ, ເຮັດຫຍັງພ້ອມກັນ, ເອີ້ນວ່າພ້ອມພຽງແມ່ນບໍ່? ຄວາມພ້ອມພຽງຂອງພວກເຮົານີ້ແຫຼະເປັນເຫດໃຫ້ມີຄວາມສຸກ, ບໍ່ມີຜູ້ໃດໄປເລັງໄປເພັງໄປຈ້ອງເບິ່ງໂທດຂອງກັນແລະກັນ, ເພາະພວກເຮົາສະໝັກສະໝານສາມັກຄີກັນ ແລະກໍພາກັນເຮັດກິດນັ້ນໆໃຫ້ສຳເລັດ. ຍາດໂຍມກໍຄືຊິເມື່ອຍກ່ອນພະຢູ່, ອາດຕະມາຄິດເບິ່ງນະ. ຄູບາອາຈານຍັງມີແຕ່ຍ່າງ ສັນ ນອນ ແມ່ນບໍ່? ຍ່າງ ສັນ ນອນ. ແຕ່ຍາດໂຍມເດລະ? ຍ່າງ ກິນ ນອນ. ເພີ່ມຂຶ້ນມາອີກຂໍ້ໜຶ່ງຄື ແຕ່ງອາຫານ ເຮັດວຽກແທນຄະນະພະເຈົ້າພະສົງ. ໂອ້ຍ ຊິບໍ່ໄດ້ບຸນຫຼາຍກວ່າພວກອ້າຍຈອຍອ້າຍເນນຢູ່ບໍ່ນີ້? ຊິໄດ້ຫຼາຍເຕີບເດ້ ອາດຕະມາວ່າເນາະ. ຕອນຄູບາອາຈານພັກຜ່ອນ ເຮົາຍັງບໍ່ໄດ້ພັກ. ຕອນຄູບາອາຈານບໍ່ທັນໄດ້ລຸກ ເຮົາໄດ້ລຸກກ່ອນ. ກໍສະແດງວ່າພວກເຮົາຈະເລີນກຸສົນດົນກວ່າ. ກໍມອບຄວາມດີຄວາມຊອບໃຫ້ສະບຽງເດີ ໜ່ວຍສະບຽງເນາະ ໜ່ວຍສະບຽງ ໜ້າອະນຸໂມທະນານຳ ພ້ອມທັງຍາດໂຍມທີ່ບໍ່ໄດ້ມາຄືກັນ. ແມ້ແຕ່ຍາດໂຍມທີ່ບໍ່ໄດ້ມາຢູ່ທາງບ້ານ ບາງຄົນກໍໃຫ້ກຳລັງໃຈ ໂທຖາມຂ່າວ ຖາມຂ່າວເປັນແນວໃດເນາະ ຄະນະຈາລິກທຸດົງເປັນແນວໃດ ພໍ່ຊີແມ່ຂາວເປັນແນວໃດ ຄູບາອາຈານ ກໍຊື່ວ່າກຳລັງໃຫ້ກຳລັງໃຈເຊິ່ງກັນແລະກັນ ແມ່ນບໍ່? ຍາດໂຍມບາງທ່ານກະເຖິງແມ່ນວ່າບໍ່ໄດ້ມາກະ ອ້າວ ມອບປັດໄຈເດີ ມື້ນີ້ຂໍເປັນເຈົ້າພາບນ້ຳເດີ ມື້ນີ້ຂໍຕື່ມລວມນຳອາຫານເດີ ຂໍເປັນເຈົ້າພາບສົ່ງທາງເດີ ກະແລ້ວແຕ່ ຕ່າງຄົນກະຕ່າງໄດ້ເຮັດແບບນີ້ ພວກເຮົາກະເລີຍເອີ້ນວ່າເປັນນ້ຳໜຶ່ງອັນດຽວກັນເນາະ ເປັນນ້ຳໜຶ່ງອັນດຽວກັນ. ເຖິງຈະກຳລັງນ້ອຍ ມັນກະກາຍເປັນກຳລັງໃຫຍ່ໄດ້. ອາດຕະມາສວດຄາຖາໃຫ້ເບິ່ງມື້ກີ້ນີ້ ໃຫ້ຟັງມື້ກີ້ນີ້ວ່າ ສາທຸ ສຳພະຫຸລາ ຍາຕີ ອະປິ ລຸກຂາ ອະລັນຍະຊາ ວາໂຕ ວະຫະຕິ ເອກັດຖັງ ພະລະຫັນຕຳປິ ວະນັບປະຕິງ. ໝູ່ຍາດມີຫຼາຍແຮ່ງດີເດີ ແຮ່ງເຮັດປະໂຫຍດໃຫ້ສຳເລັດເດີ ເໝືອນກັບໝູ່ໄມ້ໃນປ່າໃຫຍ່ ມີຫຼາຍແຮ່ງດີ. ຕົ້ນໄມ້ບາງຕົ້ນເຖິງຈະເປັນຕົ້ນໄມ້ໃຫຍ່ ເປັນຕົ້ນໄມ້ປະເສີດ ເປັນເຈົ້າປ່າ ແຕ່ຍັງຖືກແຮງລົມພັດຈົນຫັກໄດ້ ເພາະບໍ່ມີໝູ່. ຢູ່ຜູ້ດຽວໂດດໆນີ້ນະ ແມ່ອອກເອີຍ. ເຮົາລອງເບິ່ງເນາະ ຕົ້ນໄມ້ຢູ່ຕົ້ນດຽວໂດດໆ ລົມພັດມາມັນບໍ່ມີຜູ້ຊ່ອຍເດ້. ພັດມາບາດໃດກະຕຳຕຶ້ງ ພັດມາບາດໃດກະຕຳຕຶ້ງ ຫັກບໍ່? ຫັກໄດ້. ເພາະວ່າບໍ່ມີຜູ້ຊ່ອຍເຫຼືອ. ແຕ່ຫາກເປັນຕົ້ນໄມ້ທີ່ນ້ອຍກະຢ່າ ແຕ່ວ່າມີຫຼາຍ ຊ່ອຍກັນຕ້ານລົມແມ່ນບໍ່? ເຈົ້າຕ້ານລົມໜ້ອຍໜຶ່ງ ຂ້ອຍຕ້ານລົມໜ້ອຍໜຶ່ງ ລອດໄປ. ຄັນຊັ້ນພວກເຮົາເດີ ພວກເຮົາກໍຢ່າສູ່ເຮັດໂຕເປັນຕົ້ນໄມ້ໃຫຍ່ໂດດດ່ຽວ. ຢ່າເຮັດໂຕເປັນຕົ້ນໄມ້ໃຫຍ່ໂດດດ່ຽວ. ບໍ່ແມ່ນຂ້ອຍຊິເຮັດແບບນີ້ຂອງຂ້ອຍນະ ໃຜຊິເຮັດຫຍັງໃຫ້ຂ້ອຍ? ບໍ່ຄວນຄິດແບບນັ້ນແມ່ນບໍ່? ບໍ່ຄວນຄິດເລີຍເນາະ. ກິເລດນີ້ນະ ມັນແຮງກວ່າລົມ. ກິເລດມັນແຮງກວ່າລົມຫຼາຍຮ້ອຍຫຼາຍພັນເທົ່າ, ມັນຈະພັດໃຫ້ຈິດໃຈເຮົາຫັກຫັ້ນນະ ແລ້ວເຮົາຈະເສຍຄຸນງາມຄວາມດີ, ບໍ່ແນ່ເສຍຮອດຄວາມເປັນສະມະນະໄປພຸ້ນແຫຼະ ຫາກໂດດດ່ຽວຫຼາຍນະ. ໝູ່ກໍບໍ່ສົນໃຈແມ່ນບໍ່? ຄັນເຈົ້າມັກເປັນເອກະເທດ ໝູ່ກໍບໍ່ສົນໃຈ, ໝູ່ບໍ່ໃຫ້ຄວາມສຳຄັນ, ດຽວເຈົ້າກໍນ້ອຍເນື້ອຕ່ຳໃຈ, ໝູ່ເຮັດອີ່ຫຍັງໜ້ອຍໜຶ່ງ ເຈົ້າກໍຊິວ່າໝູ່ເພັ່ງໂທດເຈົ້າແລ້ວບາດນີ້. ແລ້ວກໍເປັນເຫດໃຫ້ຕົວເອງນີ້ເສື່ອມຈາກກຸສົນຄຸນງາມຄວາມດີ ເຄື່ອນຈາກພະສາສະໜາໄປໄດ້ເນາະ. ມີເລື່ອງເກີດຂຶ້ນໃນສະໄໝພຸດທະການນະ, ພີ່ນ້ອງຂອງພະພຸດທະເຈົ້າສອງຈຳພວກຊິຕີກັນ, ຍົກທັບໄປຊິຂ້າກັນ, ຍາດຫຍັງ? ຍາດນ້ຳເຮັດນາ. ຜູ້ໃດກໍບອກວ່າ ຄັນພວກຂ້ອຍໄດ້ນ້ຳໝົດ ທັງໝົດນີ້ ພວກຂ້ອຍຈຶ່ງຈະສາມາດເຮັດນາໄດ້, ພືດພັນທັນຍາຫານຈະອຸດົມສົມບູນໃຫ້ພວກຂ້ອຍຊະ ນ້ຳນີ້ນະ. ທາງຝ່າຍນັ້ນກໍບອກບໍ່ໄດ້, ພວກຂ້ອຍຕ້ອງເອົາ. ຜິດກັນໄປຜິດກັນມາ ຍົກທັບຊິມາຕີກັນ ຊິຂ້າກັນ, ຈົນພະພຸດທະເຈົ້າໄດ້ເຂົ້າໄປຫາ. ອັນນ້ຳກັບຊີວິດຂອງກະສັດນີ້ນະ ອັນໃດມີຄຸນຄ່າຫຼາຍກວ່າກັນ? ເພິ່ນຖາມນະ. ຈັ່ງຄ່ອຍໄດ້ສະຕິຂຶ້ນມາ ຍາດໂຍມ. ເພິ່ນກໍເລີຍເວົ້າຄາຖາທີ່ອາດຕະມາເວົ້າມື້ກີ້ນີ້ແຫຼະ. ຍາດພີ່ນ້ອງນີ້ນະ ມີຫຼາຍແຮ່ງດີ ຍາດພີ່ນ້ອງນີ້ນະ ພວກເຮົານີ້ເອີ້ນວ່າຍາດພີ່ນ້ອງທາງທຳ. ສະເພາະພະສົງອົງຄະເຈົ້າ ເຫຼົ່າສາມະເນນກະສະຫະທຳມິກ ແປວ່າຜູ້ເປັນໄປຮ່ວມກັນໂດຍທຳເນາະ ໂດຍທຳໂດຍວິໄນນີ້ເປັນໄປຮ່ວມກັນ ພະສົງອົງຄະເຈົ້ານີ້ນະ. ຄູບາອາຈານກໍປຽບສະເໝືອນກັບພໍ່ ປຽບສະເໝືອນກັບອ້າຍໃຫຍ່, ລູກເຕົ້າສິດຮຽນກໍປຽບສະເໝືອນກັບນ້ອງນ້ອຍ, ປຽບສະເໝືອນກັບລູກກັບເຕົ້າ ເປັນຍາດກັນ. ເຖິງແມ່ນວ່າຈະບໍ່ໄດ້ຄານຕາມກັນອອກມາຈາກພໍ່ແມ່ຜູ້ດຽວກັນກໍຢ່າ, ແຕ່ຊື່ວ່າເປັນຍາດກັນໂດຍທຳ, ເພາະເຮົາເກີດມາຈາກທຳວິໄນຂອງພະສຳມາສຳພຸດທະເຈົ້າ. ແມ້ແຕ່ຍາດໂຍມຄືກັນເດ້, ຍາດໂຍມກໍຄືກັນ, ມາຖືສິນຖືທຳອັນດຽວກັນ, ມີນ້ຳໜຶ່ງຈິດໃຈດຽວກັນ, ຈະເຮັດໃຫ້ບັນລຸເປົ້າໝາຍອັນດຽວກັນ, ເຮົາກໍຊື່ວ່າເປັນຍາດ, ຍາດໂດຍທຳ, ເລີຍເອີ້ນວ່າຍາຕິທຳ. ຍາຕິທຳມະ ເປັນຍາດໂດຍທຳ. ທຳຂອງພະສຳມາສຳພຸດທະເຈົ້າ ສີນ ສະມາທິ ປັນຍານີ້ແຫຼະ, ເມດຕາ ກະລຸນາ ມຸທິຕາ ອຸເບກຂານີ້ແຫຼະ, ອາໄສສິ່ງເຫຼົ່ານີ້ແຫຼະ ເຮັດໃຫ້ເຮົາເປັນຍາດກັນເນາະ. ເພິ່ນເລີຍບອກວ່າ ຍາດມີຫຼາຍແຮ່ງດີ ມີຫຼາຍແຮ່ງດີ ເໝືອນກັບໝູ່ໄມ້ໃນປ່າໃຫຍ່ ເຖິງຈະເປັນໄມ້ຕົ້ນນ້ອຍ ແຕ່ວ່າມີຫຼາຍ ຍັງສາມາດຕ້ານລົມໄດ້. ແຕ່ວ່າຕົ້ນໄມ້ໃຫຍ່ ຕົ້ນໄມ້ຕົ້ນປະເສີດ ເປັນເຈົ້າປ່າໃນສະຖານທີ່ທີ່ຢູ່ແບບໂດດດ່ຽວ ຍ່ອມຫັກດ້ວຍແຮງລົມທີ່ພັດມາໄດ້. ພຸດທະເຈົ້າກໍຕັດໄວ້ແບບນີ້. ສະນັ້ນພວກເຮົາໃຫ້ຮັກແພງກັນ, ຮັກແພງກັນ, ເສຍສະຫຼະແດ່ບາງອັນແມ່ນບໍ່? ບາງເທື່ອເຮົາກໍຢາກໄດ້ຄວາມສຸກສ່ວນໂຕນັ້ນແຫຼະ, ແຕ່ວ່າຫາກເຮົາສະຫຼະຄວາມສຸກສ່ວນນັ້ນແລ້ວ ມັນໄດ້ຄວາມສຸກຂອງໝູ່ຄະນະ ຂອງສ່ວນລວມ ເຮົາກໍຄວນເຮັດແມ່ນບໍ່? ແມ່ນບໍ່ ພໍ່ແມ່ອອກວ່າ? ເຮົາກໍຕ້ອງຄິດແນວນັ້ນແຫຼະ. ອາດຕະມາກໍຄິດວ່າທຸກຄົນຄິດແນວນັ້ນ, ແມ້ແຕ່ໄອ້ຈົວນ້ອຍ ໄອ້ຈົວກິມຊົງກິມຊຸງນີ້ ລາວກໍຢາກນອນຄັກໆ, ນັ່ງລົດໄປສະບາຍ ຕາກແອເຢັນເນາະ, ຢາກກິນເຂົ້າແຕ່ເຊົ້າພຸ້ນແຫຼະ. ແຕ່ວ່າລາວກໍຍອມເສຍສະຫຼະຄວາມສຸກຂອງລາວ ເພື່ອຫຍັງລະ? ເຫັນບໍ່ ຍາດໂຍມມານຳທາງອະ ເຂົາບໍ່ໄດ້ເອີ້ນໃສ່ຄູບາໃຫຍ່ຈັກໜ້ອຍ, ສາມະເນນນ້ອຍ ເພິ່ນວ່າ. ໂອ້ຍ ຈະແມ່ນເປັນຕາແພງເອົາຮ້າຍ, ບັກຫຼ້າກ້ອນຄຳ ເພິ່ນວ່າ. ໂອ້ ມີຮອດລະ ບໍ່ໄດ້ໃສ່ບັກດອກເດີ, ເພິ່ນເວົ້າຫຼົງຊື່ໆດອກ. ຫຼ້າກ້ອນຄຳອີ່ແມ່ ເພິ່ນວ່າ. ແຖວນີ້ເພິ່ນໃຊ້ຄຳວ່າກ້ອນຄຳເດ້ ແຖວຂອນແກ່ນເດ້. ຍ່າງມານຳທາງ ເຂົາຫຼຽວເຫັນໄອ້ຈົວກິມຊຸງ ຫຼຽວເຫັນໄອ້ຈົວຕ່ຳຈົນ ໂອ້ຍ ຫຼ້າກ້ອນຄຳ ຫຼ້າກ້ອນຄຳ ເພິ່ນວ່າ. ເຂົາມີແຮງໃຈແມ່ນບໍ່? ເຂົາເຫັນໄອ້ຈົວ ຕາຍ ແມ່ນຫຍັງລູກເຕົ້າລາວຜູ້ໃດນໍນີ້ເນາະ, ຄືວ່າມັນຍ່າງມາທຸກມາທໍລະມານ ມາເຈັບມາປວດ ຍັງອົດໄດ້ເນາະ. ເຂົາເຈົ້າຍ້ອງນະ. ຄູບາອາຈານເບິ່ງແມ້ ອາຈານເວດຍ່າງເອົາແທ້ເອົາວ່າ ຈົນພຸງຢາກຍຸບພຸ້ນນະ. ແຕ່ກໍຍັງບໍ່ຖືກຍ້ອງຈັກໜ້ອຍເລີຍເນາະ. ບາດໄອ້ຈົວກິມຊຸງກໍບໍ່ຖືກຍ້ອງ. ນີ້ເຫັນບໍ່? ສະແດງວ່າລາວກໍເປັນສ່ວນໜຶ່ງໃນການເຮັດໃຫ້ສັດທາຂອງຍາດໂຍມຜູ້ພົບເຫັນເກີດຂຶ້ນ. ໃຈຂອງຍາດໂຍມກໍເປັນບຸນເປັນກຸສົນຍ້ອນລາວ ແມ່ນບໍ່? ຄັນລາວນອນຢູ່ເຮືອນລາວ ດຽວລາວຊິຕື່ນບໍ່ ອັນສ່ຳ 10 ໂມງນີ້ແມ່ນເນາະ ແມ່ນບໍ່? ບໍ່ຕື່ນດອກ. ອັນນີ້ຕື່ນຂຶ້ນມາຕັ້ງແຕ່ 3 ໂມງເຄິ່ງພຸ້ນ. ເອົາແຫຼະ ມາແລ້ວກໍອາດຈະມາສັບພະໂງກ ບາງເທື່ອກໍເຫຼືອລົງເລີຍເນາະ. ນອນຫຼັບໄປແຕ່ກະໝູ່ປຸກເອົາແດ່ ໄດ້ສວດອິຕິປິໂສໄດ້ໜ້ອຍໜຶ່ງ ໄດ້ອະລະຫັງສຳມາ ພໍໃຫ້ຄ່ອງປາກໃຫ້ລຶ້ງໄປນີ້ກໍຍັງດີ. ໄດ້ມານັ່ງຟັງຄູບາອາຈານເທດແຕ່ລະເລື່ອງແຕ່ລະລາວ ພໍໃຫ້ໄດ້ຍິນອະນາຄົດ ເມື່ອເຂົາເຈົ້າມີວິຈາລະນະຍານແລ້ວ ເຂົາໄດ້ຍິນປຶບ ເຂົາກໍສາມາດທີ່ຈະເຂົ້າໃຈຊົງຈຳໄດ້ ນຳໄປບອກກ່າວເປັນຕົວແທນຂອງຄູບາອາຈານໄດ້. ເນີ້ຍ ກໍຍ້ອນວ່າລາວກໍເປັນສ່ວນໜຶ່ງ ລາວກໍຊື່ວ່າໃຫ້ຄວາມສາມັກຄີ. ເພາະນັ້ນຄວາມສາມັກຄີເກີດຂຶ້ນຢູ່ບ່ອນໃດ ຄວາມສຸກເກີດຂຶ້ນຢູ່ບ່ອນນັ້ນ ຄວາມສຳເລັດເກີດຂຶ້ນຢູ່ບ່ອນນັ້ນ. ອາດຕະມາເຄີຍເວົ້າເລື່ອງລາວໃຫ້ຍາດໂຍມຟັງຫຼາຍໆຮອບ. ສະໄໝທີ່ພະສຳມາສຳພຸດທະເຈົ້າຍັງມີພະຊົນຢູ່ ພະອົງໄດ້ຕັດຊາດົກ ຊາດົກໜຶ່ງເອົາໄວ້ ໄດ້ປາລົບເລື່ອງຂອງນາງນົກໄຊຕົນໜຶ່ງ. ເປັນແນວໃດແມ່ແດງນົກໄຊນີ້ນະ? ໂຕນ້ອຍໆແມ່ນບໍ່? ນົກໄຊ ນົກຂີ້ໄຖພວກນັ້ນແຫຼະນະ. ນາງນົກໄຊນີ້ນະ ລາວກໍໄປໄຂ່ໃສ່ຮັງເອົາໄວ້. ພໍໄປໄຂ່ໃສ່ຮັງແລ້ວ ພັດໄປໄຂ່ໃສ່ທາງຍ່າງ ທາງຍ່າງຂອງຊ້າງ. ຊ້າງມັນກໍຍ່າງໄປຍ່າງມາ ແຕ່ວ່າເປັນເດືອນມັນຈຶ່ງມາເທື່ອໜຶ່ງ. ເພາະມັນໄປຫາກິນນຳປ່າເດ້. ອ້າວ ມື້ນີ້ກິນຢູ່ປ່ານີ້ ໝົດແລ້ວກໍໄປບໍ່ປ່າໃໝ່ ໄປໂຄ້ງໂຄຈອນ ເປັນເດືອນຈັ່ງມາຮອດ. ກວ່າເປັນເດືອນຈັ່ງມາຮອດ ພວກຫຍ້າພວກຫຍັງມັນກໍຂຶ້ນແມ່ນບໍ່ລະ? ນາງນົກໄຊກໍໄປເຮັດຮັງໃສ່. ພະຍາຊ້າງມາພ້ອມບໍລິວານເປັນໝື່ນພຸ້ນນະ ບໍລິວານຫັ້ນນະ. ນາງນົກໄຊກໍບິນອອກໄປຍົກມືນົບເລີຍ. ທ່ານຊ້າງຜູ້ຈະເລີນ, ຂໍທ່ານຈົ່ງຢ່າໄດ້ທຳຮ້າຍລູກຂອງຂ້າພະເຈົ້າ, ຢ່າທຳຮ້າຍຮັງຂອງຂ້າພະເຈົ້າເລີຍ. ພະໂພທິສັດຂອງພວກເຮົາເປັນພະຍາຊ້າງຕອນນັ້ນ ກໍມາຢືນຄ້ອມເອົາໄວ້ ໃຫ້ບໍລິວານເປັນໝື່ນນີ້ຍ່າງກາຍໄປເສຍກ່ອນ, ບໍ່ໃຫ້ຢຽບໃນຮັງນົກໄຊນັ້ນ. ແລ້ວກະຫຼັງຈາກບໍລິວານຍ່າງກາຍໄປແລ້ວ, ລາວກໍບອກວ່າ, ນາງນົກໄຊເອີຍ, ຍັງມີຊ້າງອັນຕະພານໂຕໜຶ່ງເດີ. ຊ້າງອັນຕະພານໂຕນີ້ນີ້ນະ ມັນຈະມາທີຫຼັງໝູ່. ເຈົ້າກໍລອງຂໍຮ້ອງມັນເບິ່ງ ວ່າຢ່າທຳຮ້າຍຮັງຂອງເຈົ້າ, ຢ່າທຳຮ້າຍລູກເຈົ້າເດີ. ຄັນວ່າເຈົ້າຂໍໄດ້ກໍດີ. ວ່າແລ້ວພະຍາຊ້າງກໍໜີ. ຊ້າງອັນຕະພານໂຕໜຶ່ງບັດນີ້ ເປັນອະດີດຊາດຂອງພະເທວະທັດ ກໍຍ່າງມາຕາມຫຼັງ. ພໍຍ່າງມາຮອດແລ້ວ ນາງນົກໄຊກໍໃຊ້ຮູບການເກົ່າ. ເພິ່ນຄິດວ່າວິທີການເດີມຈະໄດ້ຜົນ. ຄິດຜິດເສຍແລ້ວເນາະ. ວິທີການເດີມນີ້ແຫຼະ ແຕ່ໃຊ້ບໍ່ຖືກຄົນ ພິນາດຄືກັນ. ຄັນຟ້າວຫອບເອົາລູກໜີໄປເຊື່ອງ ລອດ ແມ່ນບໍ່? ແຕ່ວ່າບໍ່ ນີ້ ພໍຊ້າງອັນຕະພານມາຮອດແລ້ວກໍຍົກມືຂຶ້ນ ເອົາປີກລາວລະຂຶ້ນ. ທ່ານຊ້າງຜູ້ຈະເລີນ, ຂໍທ່ານຈົ່ງໃຫ້ຊີວິດແກ່ລູກຂອງຂ້ານ້ອຍ, ຢ່າທຳຮ້າຍລູກຂອງຂ້ານ້ອຍເລີຍ. ຊ້າງໂຕນີ້ມັນອັນຕະພານ, ອັນທະພານແປວ່າ ພານຜູ້ມືດບອດ, ພານແທ້ພານວ່າເລີຍອັນນີ້ນະ. ລາວກໍເລີຍຂູ່ໃສ່ເລີຍ, ເຈົ້າແມ່ນໃຜ? ເຈົ້າເປັນຜູ້ໃດ? ຂ້ອຍຊິຢຽບເຈົ້າດ້ວຍເທົ້າຂ້າງໜຶ່ງຂອງຂ້ອຍນີ້ ເປັນຮ້ອຍໆ ເປັນພັນໆ ໃຫ້ຕາຍພາຍໃນເທື່ອດຽວກໍໄດ້. ເຈົ້າຊິເຮັດຫຍັງໃຫ້ຂ້ອຍໄດ້? ເວົ້າແລ້ວກໍເຕະຮັງລາວ, ເຕະໄຂ່ລາວ, ຢຽບໄຂ່ລາວຖິ້ມ, ຖ່າຍປັດສະວະໃສ່ພ້ອມ. ນາງນົກໄຊເຫຼືອໃຈ, ແຕ່ຕົນເອງຊິເອົາຫຍັງໄປສູ້ກັບລາວໄດ້? ທໍ່ໂປ້ມືນີ້ ອັນນິ້ວມືນີ້ ນົກອັນນັ້ນນະ ແມ່ນອອກເອີຍ. ບາດຊ້າງລະໂຕສູງຕັ້ງ 7 ສອກພຸ້ນ ແມ່ນບໍ່? ຕັດສິນໃຈ ເຮົາຈະຫາພັກພວກກ່ອນ, ໄປອຸປະຖາກໂຕກາ, ຫາໂຕໜອນ ຫາໂຕຫຍັງໄປໃຫ້ໂຕກາກິນ, ຫາຊີ້ນເນົ່າໄປໃຫ້ກາກິນ. ຫຼາຍມື້ຫຼາຍເວັນກາກໍຖາມວ່າ ເປັນຫຍັງເຈົ້າຈຶ່ງເຮັດແບບນີ້? ມີຫຍັງໃຫ້ຂ້ອຍຊ່ອຍລະບອກເດີ. ເໝືອນເປັນໜີ້ບຸນຄຸນກັນຫັ້ນນະ. ລາວກໍບອກວ່າ ຮອດເວລາແລ້ວຊິບອກເດີ, ໃຫ້ເຈົ້ານີ້ເອົາປາກແຫຼມໆເຈົ້າໄປເຈາະຕາຊ້າງໃຫ້ຂ້ອຍໄດ້ບໍ່? ໄປຈິກຕາຊ້າງໃຫ້ຂ້ອຍໄດ້ບໍ່? ໄດ້, ຮອດຍາມແລ້ວເຈົ້າມາບອກຂ້ອຍໂລດ. ໄປອຸປະຖາກແມງວັນບາດນີ້, ເອົາພວກຊີ້ນເນົ່າໄປໃຫ້ແມງວັນກິນ. ແລ້ວໆເລົ່າໆ ແລ້ວໆເລົ່າໆ ຫຼາຍມື້ຂຶ້ນ ແມງວັນມັນກໍບອກ, ທ່ານຕ້ອງການອີ່ຫຍັງນໍ ຄືວ່າມາດູແລຂ້ອຍດີແທ້? ຄັນຕ້ອງການຫຍັງໃຫ້ບອກຂ້ອຍເດີ. ນີ້ ຄືກັນເດ້ນີ້ ຄົນຮັກຄົນແພງກັນແລ້ວແມ່ນບໍ່? ຮອດເວລາແລ້ວຂ້ອຍຊິບອກເດີ. ຫຼັງຈາກຊ້າງນະ ເອົາປາກຄົມລະຄົມໆຂອງລາວໄປຈິກ, ຂໍອະໄພ, ຫຼັງຈາກກາ, ນັ້ນສະແດງວ່າຟັງກັນຢູ່. ຫຼັງຈາກກາເອົາປາກຄົມໆລາວໄປຈິກຕາຊ້າງແລ້ວ ໃຫ້ເຈົ້າໄປຢອດໄຂ່ໃສ່ໄດ້ບໍ່? ໄດ້, ຕົກລົງ, ແລ້ວບອກຂ້ອຍ. ຫຼັງຈາກນັ້ນລາວກໍໄປອຸປະຖາກກົບບາດນີ້, ເອົາພວກໜອນ ເອົາພວກແມງໄມ້ໄປໃຫ້ກົບກິນ. ອຸປະຖາກຢູ່ດົນເຕີບ, ກົບມັນກໍບອກ, ມີຫຍັງລະບອກຂ້ອຍ. ໄດ້ພັກພວກອີກສາມ ລວມເປັນສີ່ກັບຕົວເອງ. ກໍບອກກັບກົບວ່າ ຫຼັງຈາກກາເຈາະຕາຊ້າງແລ້ວ, ໂຕແມງວັນໄປຢອດໄຂ່ໃສ່ຕາຊ້າງໃຫ້ເປັນໜອນຊອນໄຊໄປໃນຕາລາວແລ້ວ, ໃຫ້ເຈົ້າໄປຮ້ອງຢູ່ໜ້າຜາ, ເຮັດໃຫ້ຊ້າງມັນຕົກໜ້າຜາໃຫ້ຂ້ອຍໄດ້ບໍ່? ໄດ້, ຕົກລົງ. ສີ່ສະຫາຍສະໝັກສະໝານສາມັກຄີກັນ. ຮອດເວລາຊ້າງ, ເຈົ້າເກັ່ງປານໃດກໍຕາມ ຍາດໂຍມເອີຍ, ເຈົ້າຕ້ອງມີທີເຜີ ແມ່ນບໍ່? ເຈົ້າຈະເປັນໃຫຍ່ສ່ຳຟ້າ ໃຫຍ່ສ່ຳແຜ່ນດິນມາປານໃດກໍຕາມ, ເຈົ້າຕ້ອງມີທີເຜີ. ກໍເຜີຫຼັບແລ້ວບາດນີ້ເນາະ. ເຜີຫຼັບແລ້ວ ກາມາເຫັນໂອກາດດີ, ອ້າວ ຊ້າງຫຼັບແລ້ວ, ບິນລົງໄປຈິກຕາຂ້າງໜຶ່ງ. ມັນກໍຟ້າວລຸກຂຶ້ນມາ ເອົາຫູປັດ, ມັນກໍໄປຈິກຕາອີກຂ້າງໜຶ່ງ, ຕາບອດທັງສອງຂ້າງ. ແມງວັນເຫັນໄດ້ໂອກາດ, ບິນໄປແລ້ວກໍໄປຢອດໄຂ່ໃສ່ທັງສອງຂ້າງ. ໄຂ່ຂອງແມງວັນມັນກໍໃຫຍ່ຂຶ້ນແມ່ນບໍ່? ເປັນຕົວໜອນ. ໜອນມັນກໍຊອນໄຊໄປຕາມຕາຂອງລາວ, ລາວກໍທໍລະມານນະ, ທໍລະມານກໍເຈັບປວດ ຢາກຈະເອົານ້ຳມາລ້າງອອກ. ກົບມັນໄດ້ໂອກາດມັນກໍໄປຮ້ອງ ຮ້ອງໂອບໆໆຢູ່. ອັນນີ້ກໍຄິດວ່າ ແຖວນີ້ຕ້ອງມີບໍ່ນ້ຳແຫຼະ ກົບມັນຈັ່ງຮ້ອງ. ຍ່າງໄປໂດຍທີ່ຕາບອດນັ້ນແຫຼະ ຕຳຊ້າຍຕຳຂວາໄປນັ້ນແຫຼະ. ພໍຊ້າງມັນຍ່າງລົງໄປ ກົບມັນກໍຍ້າຍໄປຢູ່ໜ້າຜາ. ຊ້າງກໍບົ້ນປ່າໄປ ໄປຮອດໜ້າຜາ ໄດ້ຍິນສຽງກົບກໍຟ້າວໄປໄວໆຫັ້ນນະ. ແນວຕົວເອງຕາບອດບໍ່ເຫັນຮຸ່ງ ຕົກໜ້າຜາຕາຍຊ້ຳ ຕົກໜ້າຜາຕາຍ. ນີ້ ເລື່ອງນີ້ສອນໃຫ້ເຮົາຮູ້ວ່າຈັ່ງໃດ? ສອນໃຫ້ຮູ້ສອງປະເດັນໃຫຍ່ໆ. ໜຶ່ງ ຄວາມສະໝັກສະໝານສາມັກຄີນີ້ນະ ສາມາດທີ່ຈະທຳລາຍອຸປະສັກອັນໃຫຍ່ຫຼວງໄດ້. ສອງ ຂຶ້ນຊື່ວ່າຄວາມເປັນເວນ ແມ້ກັບບຸກຄົນຜູ້ເລັກນ້ອຍໆ ຜູ້ທີ່ບໍ່ມີອຳນາດວາສະໜາກໍບໍ່ຄວນມີເວນ. ວ່າຊັ້ນເດີ ຄົນມີເວນກັນນີ້ນະ ຄົນໜຶ່ງກໍບໍ່ຄວນມີ. ແຕ່ມິດສະຫາຍ 100 ບໍ່ພໍ 1000 ບໍ່ພໍ ຕ້ອງມີຫຼາຍກວ່າຫັ້ນເນາະ. ແລະ ຄວາມສະໝັກສະໝານສາມັກຄີຂອງສັດສີ່ສະຫາຍ ສາມາດລົ້ມຊ້າງໂຕໃຫຍ່ໆໄດ້. ຄັນເອົາກາໄປຕໍ່ໄປຕີກັບລາວເປັນ 100 ໂຕກໍບໍ່ສູ້ລາວ ຊ້າງຫັ້ນແມ່ນບໍ່? ເອົາແມງວັນໄປຕີກັບລາວເປັນແສນໂຕກໍບໍ່ສູ້ລາວ. ເອົາກົບເອົານົກໄປເປັນໝື່ນໆ ເປັນລ້ານໆໂຕກໍສູ້ກັບຊ້າງບໍ່ໄດ້. ແຕ່ທັງສີ່ສະຫາຍລວມໂຕກັນແລ້ວ ຫາອຸບາຍທີ່ເໝາະສົມ ຍັງສາມາດທຳລາຍກຳແພງ ເຮັດໃຫ້ປະສົບຄວາມສຳເລັດໄດ້. ເອົາແລະ ສີ່ສະຫາຍນີ້ອາດຈະປະສົບຄວາມສຳເລັດທີ່ບໍ່ຖືກຕ້ອງ ເພາະມີການຂ້າສັດອື່ນແມ່ນບໍ່? ແຕ່ເຮົາເອົາມາເປັນແວ່ນແຍງໃຫ້ພວກເຮົາຮູ້ວ່າ ເມື່ອພວກເຮົາເຖິງຈະມີກຳລັງນ້ອຍ ແຕ່ພວກເຮົາຮ່ວມກັນເປັນອັນໜຶ່ງອັນດຽວກັນ ມັນຈະເປັນກຳລັງໃຫຍ່ຂຶ້ນ. ກິດຈະກຳນີ້ກໍເລີຍບໍ່ແມ່ນກິດຈະກຳເລັກນ້ອຍແລ້ວເດ້ ເປັນກິດຈະກຳໃຫຍ່ລະເນາະ ກໍຍ້ອນອາໄສແຕ່ລະຄົນນີ້ແຫຼະເນາະ. ຜູ້ທີ່ບໍ່ໄດ້ໄປອິນເດຍຕໍ່ກໍບໍ່ເປັນຫຍັງ ກໍອະນຸໂມທະນານຳໝູ່. ຜູ້ທີ່ໄດ້ໄປກໍຢ່າລືມແບ່ງກຸສົນໃຫ້ກັບຄົນທີ່ຢູ່ທາງພີ້ເນາະ. ມື້ນີ້ກໍຄົງຈະພໍສົມຄວນແລ້ວ ເນື່ອງຈາກວ່າເວລາໝົດແຫຼະ. ກະອະນຸໂມທະນາບຸນນຳຍາດໂຍມ ເໝິດສູ່ຜູ້ສູ່ຄົນທີ່ເສຍສະຫຼະມາດູແລອຸປະຖຳອຸປະຖາກຄູບາອາຈານຕັ້ງ 70 ກວ່າມື້ ແລ້ວກໍຂໍອະນຸໂມທະນາບຸນນຳຄູບາອາຈານພະສົງສາມະເນນ ທັງທີ່ໄດ້ໄປອິນເດຍຕໍ່ ທັງທີ່ບໍ່ໄດ້ໄປ. ກໍຂໍໃຫ້ບຸນກຸສົນທີ່ເກີດຂຶ້ນຈົ່ງເປັນເໝືອນກັບຕົວເອງໄດ້ເຮັດເອົາໝົດສູ່ຜູ້ສູ່ຄົນ. ຂໍໃຫ້ບຸນກຸສົນທີ່ເກີດຂຶ້ນທັງໝົດຈົ່ງເປັນປັດໄຈອຳນວຍອວຍໄຊໃຫ້ທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ, ປາດຖະໜາສິ່ງໜຶ່ງປະການໃດອັນເປັນໄປໃນທາງທີ່ຊອບປະກອບດ້ວຍທຳແລ້ວ ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານຈົ່ງສຳເລັດ ຈົ່ງສຳເລັດໂດຍທົ່ວກັນເທີ້ນ.